ສຸກສະບາຍດີພໍ່ແມ່ພີ່ນ້ອງ, ມື້ນີ້ບ່າວເດັ່ນນະຄອນພະນົມ ສະບາຍດີ ສະບາຍດີ ມາພົບພໍ້ກັບສາວລາວ. ນ້ອງສາວຊື່ຫຍັງນໍ? ຊື່ພິມ. ນ້ອງພິມຄົນງາມນະຄັບຜົມ, ເຮົາເຄີຍຖ່າຍກັນແລ້ວຄັ້ງໜຶ່ງນະຄັບພີ່ນ້ອງ. ໂດຍ ຫ່າງຫາຍໄປຫຼາຍວັນເຕີບນະຄັບຜົມ. ມື້ນີ້ມາອັບເດດນະຄັບຜົມ, ຫຼັງຈາກຖ່າຍມານະຄັບຜົມ ມີ FC ທາງໄທນະຄັບຜົມ ໂດຍ ທັກມາແລ້ວກະຍ້ອງເຈົ້ານະຄັບຜົມ ວ່ານ້ອງພິມງາມນະຄັບ. ໂດຍ ຂອບໃຈທີ່ຍ້ອງ ຂອບໃຈເພິ່ນເດີ. ໂດຍ ຂອບໃຈທີ່ຍ້ອງເດີທຸກຄົນ. ຂອບໃຈທີ່ຮັກແພງ. ໂດຍ ເອົາໄວ້ໃນອ້ອມອົກອ້ອມໃຈນະຄັບ FC ທຸກຄົນທົ່ວໂລກນັ້ນແຫຼະ. ໂດຍ ບໍ່ແມ່ນວ່າແຕ່ປະເທດໄທ, ຢູທູບມັນອອກທົ່ວໂລກຄັບຜົມ. ໂດຍ ມື້ນີ້ເຮົາຊິມາຖ່າຍທຳອີກຄລິບເຕັມນະຄັບຜົມ, ຝາກເບິ່ງຄລິບເຕັມກັບນ້ອງພິມເພິ່ນນະຄັບຜົມ. ໂດຍ ຊິມາຢ້ຽມເຮືອນນ້ອງພິມເນາະມື້ນີ້ເນາະ. ໂດຍ ແລ້ວກໍມາຖາມສາລະທຸກສຸກດິບທົ່ວໄປນີ້ແຫຼະຄັບພີ່ນ້ອງ. ຖາມເຖິງມີຜູ້ບ່າວທາງໃດມາຈີບແລ້ວບໍ່ເນາະ? ໂດຍ ມີແລ້ວບໍ່? ຍັງ ຍັງ. ອ້າຍບ່າວເດດກໍຍັງບໍ່ໄດ້ພາມານະຄັບ. ເພິ່ນຕິດຕໍ່ມາຢູ່ໃດ໋, ເພິ່ນວ່າສິ້ນເດືອນນີ້ເພິ່ນຊິມາຫຼິ້ນນຳ ຜູ້ບ່າວທາງພຸ້ນລະ ເສຍເຖົ້າແກ່ສວນຢາງ ທາງພາກຕ້ອງພາກໃຕ້ ຫຼືວ່າທາງໃດທາງໜຶ່ງນີ້ແຫຼະ, ຍັງເປີດເຜີຍບໍ່ໄດ້ເນາະ. ໂດຍ ດຽວຊິພາມາຢ້ຽມມາຢາມມາຫຼິ້ນ ຫາເພິ່ນຢາກມາເບິ່ງເຮືອນເບິ່ງຊານ. ໂດຍ ເນາະນ້ອງພິມ. ເອົາ ມີຫຍັງຊິຝາກບອກເຖິງ FC ບໍ່? ຈັກໜ້ອຍ. ເອົາ ເວົ້າເລີຍ. ໂດຍ ອັນ ເວົ້າເລີຍ ເວົ້າເລີຍ ບໍ່ຕ້ອງອາຍ ບໍ່ຕ້ອງອາຍ. ມາ ມາ ຫຍັບມາ ຫຍັບມາ. ເອົາ ເວົ້າເລີຍ.